ଇ ମୋର ନାଗର ବର, ମୋର ଗଳାର ହାର। ହେ ବୟସ ମତୁଲ ଯେ 17। ଇ ଭିତରେ ଆଗବେ ଏଟା 14 ସାରିକି। ଇ ମୋର ମଲିର କହରା ମୋର ବାସତର। ହେ ଗେଲେ ନା ଦେଲେ ଟି ସୁକୁମାର। ସତେ ଗୋ ମାମୁଁ, କାଁ ଜାନଛ କେଁ? ନାଗର ବର, ମୋର ଗଳାର ହାର। ଇ ମୋର ନାଗର ବର, ମୋର ଗଳାର ହାର, ବୟସ ମତୁଲ ଯେ 17। ଇ ମୋର ମଲିର କହରା, ମୋର ବାସତର। ଇ ମୋର ମଲିର କହରା, ମୋର ବାସତର। ହେ ଗେଲେ ନା ଦେଲେ ଟି ସୁକୁମାର। ଆରେ ମୁଇଁ ତେଲ ବଗ କତି ଗମ, ଇ ତାରା ତି ଯିବା ଫସି। ମୁଇଁ ତେଲ ବଗ କତି ମାମ, ଇ ତାରା ତି ଯିବା ଫସି। ଏ ପିଲା ମୁଇଁ ସେ ମଲି ଟଗର। ଇ ମୋର ନାଗର ବର, ମୋର ଗଳାର ହାର। ଇ ମୋର ନାଗର ବର, ମୋର ଗଳାର ହାର, ବୟସ ମତୁଲ ଯେ 17। ଇ ମୋର ମଲିର କହରା, ମୋର ବାସତର। ହେ ଗେଲେ ନା ଦେଲେ ଟି ସୁକୁମାର। ହେ ମାମୁଁ, ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିନ। ହେ ଚାନ୍ଦିନୀ ରାତି ମୋର ମନ ଆକାଶେ ତାରା କରେ ଝିଲମିଲ। ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ହେ ଚାନ୍ଦିନୀ ରାତି ମୋର ମନ ଆକାଶେ ତାରା କରେ ଝିଲମିଲ। ଆର୍ ତୁମ ଯେତେ ପିଲା ସାଥୀ ଗୋ, ସଭେ ତ ପରଜାପତି। ତୁମ ଯେତେ ପିଲା ସାଥୀ ମା, ସଭେ ତ ପରଜାପତି। ମତେ ଚିରା ଧରା ନାଇଁ କର। ଇ ମୋର ନାଗର ବର, ମୋର ଗଳାର ହାର। ଇ ମୋର ନାଗର ବର, ମୋର ଗଳାର ହାର। ବୟସ ମତୁଲ ଯେ 17। ଇ ମୋର ମଲିର କହରା, ମୋର ବାସତର। ଇ ମୋର ମଲିର କହରା, ମୋର ବାସତର। ଗେଲେ ନା ଦେଲେ ଟି ସୁକୁମାର। ହେ ମାମୁଁ ଗୋ, ମତେ ମୋର୍ ଲାଗି ଜାଗାଟା ସାଟିସ୍ଫାଇ ନାଇଁ ଲାଗଲା ଗୋ ମାମୁଁ। କାଁ କରବୁ ରେ ମାମୁଁ? କାଁ କରବୁ? ଯାଏଁ ତାଏଁ ମାରଲେ ଖାଲ ଥିବେ ଯେ ଷ୍ଟେପ୍ ଫେଲ୍ ହେଇଯାଉଛେ। ହଁ। ହେ ମାମୁଁ ଗୋ, ମୋର୍ ନା ହେଲା କି ନାଇଁ ବୋଲୁଛେଁ? ହେଲା ବୋଲଛ? ହଏ। ନାଇଁ ବୋଲି। ଯେ ନା ଗୋ ମାମୁଁ, ନା ଗୋ ପିଲା, ମୋର୍ କେତେଟା ନା ଜାନିଛ? କେତେଟା ନା ଜାନିଛ? ମତେ ଟିଟଲାଗଡ଼ାରେ ବାରି ବୋଲସନ୍। ହଁ। ଆର୍ ଗଲା ମାମୁଁ ଗୋ ବାଡ଼ି ବି ବୋଲସନ୍। ବହୁତ ଆଡ଼େ। ଆର୍ କୁଟିଲା ବି କହେସନ୍। ସୋନପୁର ଆଡ଼େ। ଆର୍ ତିଲୋତ୍ତମା ବି କହେସନ୍। ବୋଇଲେ ଇଟା ନୂଆଟା ଗୁଟେ ଶୁନନି ତିନେ ହେନ୍ତା ହେଲେ। କାଣା ଗୋ? ହେଟା ଟିକେ ଦରକାର ମତେ, ଚାରଟା ଅକ୍ଷର। କେନ୍ଟା? ତିଲୋତ୍ତମା। ସତେ କେଁ? ହଁ। ହେ ମାମୁ ଗୋ, ତମେ ତ ବଡ଼ା ଗୁନ୍ଦଲା ଗୁନ୍ଦଲଉଛ। ତମର ସାନ୍‌ଟାକେ ଟିକେ ଧରି ଯାଏ ମାମୁ ଗୋ, ତମକୁ ମୋର ସେ ତିଳତମା ଚାରି ଅକ୍ଷର ଗୁଟ ଗୁଟ କରି ବୁଝେଇ ଦେମି। ହଁ। ହେଲେ କେନ୍ତା ଜାଣିଛ ମାମୁ ଗୋ? କେନ୍ତି ଗୋ? ମନେ ରଖୁଥିବୁ, ଗୁଟାକେ ଗୁଟା ବୁଝେଇକିରି କହିଦେମି। ହଁ, ମନେ ରଖମି। ସତେ କେଁ? ଆଗ ମନେ ରଖୁଥା, ଗୁଟାକେ ଗୁଟା ମୋର ନା ଖୁଲି କରି କହେମି। ଏ ମାମୁ ଗୋ, ଆଗ ମନେ ରଖୁଥା, ଗୁଟାକେ ଗୁଟା ମୋର ନା ଖୁଲି କରି କହେମି। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ଚାର ଯିବ, ଯା, ଯା। ତୋର ଲାଗି ନ ଯିବା ଏଥର। ତୁଇ ପଛେ ଗୋ। ହେ ମାମୁ ଗୋ, ମୁଇଁ ନାଇଁ ଜାନି ଏତ୍କି ଦରବଜା ପିଲାଟେ ବୋଲି କରି। ହେ ମାମୁ ଗୋ, ଆଗ ମନେ ରଖୁଥା, ଗୁଟାକେ ଗୁଟା ମୋର ନା ଖୁଲି କରି କହେମି। ଆର୍ ମନେ ରଖୁଥା, ଗୁଟାକେ ଗୁଟା ମୋର ନା ଖୁଲି କରି କହେମି। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ଆର୍ ମନେ ରଖୁଥା, ଗୁଟାକେ ଗୁଟା ମୋର ନା ଖୁଲି କରି କହେମି। ହେ ମନେ ରଖୁଥା, ଗୁଟାକେ ଗୁଟା ମୋର ନା ଖୁଲି କରି କହେମି। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ହେ ମାମୁ ଗୋ, ତିଳତମା। ଆଚ୍ଛା। ସର୍ବପ୍ରଥମ ଗୋ ପିଲା, କେନ୍ ଦୁଇଟା ଅକ୍ଷର ସକ ମାମୁ? କେନ୍ ଦୁଇଟା ବୋଲଛ? ହଏ, ହଏ, ହଏ। ପହଲା ତ ତି ଆର୍ ଲ ଆଏବା। ହେନ୍ତା କେଁ ମାମୁ ଗୋ? ହେଲେ କେନ୍ତା ହେଇଛେ ଜାନଛ ମାମୁ ଗୋ? ଆଗୋ ତିଳତମା ନାମ ପରା ଗୋ, ତିକ୍ଷରେ ସେ ବା ତ୍ରିପୁରା ଗୋ, ତିକ୍ଷରେ ସେ ବା ତ୍ରିପୁରା। ଏ ତିଳତମା ନାମ ପରା ଗୋ, ତିକ୍ଷରେ ସେ ବା ତ୍ରିପୁରା ମା, ତିକ୍ଷରେ ସେ ବା ତ୍ରିପୁରା। ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ଆନା କଲି ବର ନାଇଁ ମୋର ଘର ଗୋ, ଦମ ଧରି କେତେ ରହେମି। ହେ ମାମୁ ଗୋ, ତି ଗଲା, ଲ ଗଲା, ତାପରେ କାଁ ସକ ପିଲା? ତାପରେ ତ ଆଏବା। ତ ଆସବା? ହଁ। ହେ ମାମୁ ଗୋ, ହେଲେ ତ ଅକ୍ଷରେ କାଁ ଜାନଛ ମାମୁ ଗୋ? ଆଗ ତ ଅକ୍ଷରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ତି ତ ବଲ ବନେ କଲ। ହଏ, ହଏ, ହଏ। ଲ ବି ବଲ ବନେ କଲ। ହଁ। ବୋଲେ ତୋର ତମସିତା ଯେନ୍ ବୋଲଛ, ହଏ। ତୋର ସୀତା କେତେବେଲେ ହେଲ? ନା ରେ ରଇଖା, ତୁଇ ସେ ପ୍ରଭୁ ରାମଚନ୍ଦ୍ର ଭଗବାନ ଭାଲ ଯେ ତୋର ସୀତା ହେମି। ରାମଚନ୍ଦ୍ର ଭଗବାନ ନାଇଁ ହେଲେ ତାର ସେଟା ତ ହେମି। ହଁ। ହେ ମାମୁ ଗୋ, ହେନ୍ତା ନାଇଁ ସେ ମାମୁ, ସେଇ ତମ ଗୁଣି ସୀତା। ହଁ। ମାମୁ ଗୋ, ହଁ। ଯେନ୍ଟା କି ଆମର ଅଶୋକ ବନରେ ଥିଲେ ଗୋ ମାମୁ। ଆଚ୍ଛା। ସେ କଥା କହୁଛେ ପିଲା ଗୋ, ଆଗ ତ ଅକ୍ଷରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ଏ ତ ଅକ୍ଷରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ଏ ସେବା କରେ ସୀତା ପାଦେ ନମି, ସେବା କରେ ସୀତା ପାଦେ ନମି, ନମି, ନମି। ଆନା କଲି ବର ନାଇଁ ମୋର ଘନ ଗୌତମ ଧରି କେତେ ରହେମି। ଆନା କଲି ବର ନାଇଁ ମୋର ଘନ ଗୌତମ ଧରି କେତେ ରହେମି। ହେ ମାମୁଁ ଗୋ, ତିଲ ତ ଗଲା। ତାପରେ କାଁ ଶାଗ ପିଲା? ତାପରେ ଆବା। ମଲା ରେ ରକ୍ଷା, ମତେ ମା ବୋଲଛେ, ଅନମୁନସିଆ ବାଲା ଯୁଗିଆ ମା ପର ତିର୍ଥର ପିଲା। ହଏ, ହେ ମାମୁଁ ଗୋ, ହେନ୍ତା ନାଇଁ ସେ, ତାପରେ ମା ଅକ୍ଷର ମାନେ କାଁ? ହେଲେ କେନ୍ତା ଜାନଛ ମାମୁଁ ଗୋ? ଆଗୋ ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ଗୋ ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ଏ ତିଳୋତ୍ତମା ଚାରି କ୍ଷର ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ଏ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ସ୍ୱାମୀ, ସ୍ୱାମୀ। ଆନା କଲି ବର ନାଇଁ ମୋର ଘର ଗୌତମ ଧରି କେତେ ରହେମି। ଆନା କଲି ବର ନାଇଁ ମୋର ଘର ଗୌତମ ଧରି କେତେ ରହେମି। ନା କଲି ବର ନାଇଁ ମୋର ଘର ଗୌତମ ଧରି କେତେ ରହେମି। ହେ ମାମୁଁ।